ܫܠܡܐ ܠܘܟܘܢ ܝܠܘܦ̈ܐ ܝܕܝܕ̈ܐ، ܡܬܡܡܚ ܩܐܠܘܟܘܢ ܗܪ ܡܠܘܐܐ ܕܐܡܝܪ̈ܝܬܐ ܩܘܪ̈ܕܝܐ، ܫܩܠܝܢܝ ܩܠܝܡ̈ܐ، ܫܩܠܝܢܝ ܦܨܝܬ̈ܐ، ܛܘܦܣ̈ܐ ܕܝܗ، ܕܐܗܐ ܒܐܬܚ ܡܟܡܠܚ ܐܡܝܪ̈ܝܬܐ. ܐܚܢܢ ܐܝܟ ܐܡܪܝܢܝ ܐܡܝܪ̈ܝܬܐ ܩܘܪ̈ܕܝܐ ܐܝܬ ܗܘܐ ܥܠܬܐ ܩܐ ܓܠܝܬܐ ܕܝܗ. ܚܕ ܝܗܘܐ ܥܠܬܐ ܐܣܘܪ̈ܐ، ܡܨܚ ܐܡܪܚ ܒܥܘܝ̈ܬܐ ܩܘܪ̈ܕܝܐ ܩܕ ܥܒܕܝ ܗܘܘ ܫܠܝܛܘܬܐ ܝܬܝܬܐ، ܕܬܪܝ ܥܠܬܐ ܝܗܘܐ ܐܩܢܘܡܝܐ، ܡܨܚ ܐܡܪܚ ظروف ملائمة ܗܘܐ ܩܕ ܡܨܝ ܗܘܘ ܚܫܚܬܐ ܗܘܝܐ ܗܘܐ ܩܕ ܥܒܕܝ ܗܘܘ ܐܘ ܐܢܐ ܐܡܝܪ̈ܐ ܦܝܫܝ ܗܘܘ ܩܐ ܓܢܗ، ܝܥܢܝ خصوصية ܐܡܪܚ، ܘܡܢܕܝ ܐܚܪܢܐ ܝܗܘܐ ܡܢܕܝ ܝܗܘܐ ܐܣܝܪܐ بالطبيعة الجغرافية ܕكردستان، ܐܩܠܝܡ كردستان ܡܢ ܪܓܘܠܐ، ܕܝܗܘܐ ܦܪܝܫܬܐ ܡܢ ܦܢܝܬ̈ܐ ܕܚܝܝ ܗܘܘ ܥܪ̈ܒܝܐ ܓܘ ܕܝܗ. ܡܢܕܝ ܐܚܪܢܐ ܐܝܟܢܝܘܬܐ ܣܪܝܐ ܕܐܝܬ ܗܘܐ ܓܘ، ܝܥܢܝ ܐܘܚܕܢܘܬܐ ܥܒܣܝܬܐ. ܝܥܢܝ ܡܨܚ صراعات ܘܟܘܬܫ̈ܐ ܒܝܢܬܢ. فܐܝ إنه ܟܘܪܕ ܠܐ ܩܡ ܚܙܝ ܠܗ فرصة إنه ܡܨܝ ܗܘܘ نوعا ما ܥܒܕܝ ܗܘܘ ܚܕ نوع استقلالية، ܡܛܪܣܝ ܗܘܘ إمارات ܗܘܝ خاص ܒܝܗܝ، ܘܡܨܝ ܗܘܘ ܐܢܝ ܥܒܕܝ ܗܘܘ إدارة ܨܒܘܬܐ ܕܝܗ. ܐܘܟܝ. ܫܩܠܢܝ ܛܘܦܣ̈ܐ ܥܠ ܐܡܝܪ̈ܝܬܐ ܩܘܪ̈ܕܝܐ، ܐܡܪܝܢܝ ܚܕ ܐܡܝܪܘܬܐ ܕܪܘܕܝ. طبعا ܐܡܝܪܘܬܐ ܕܪܘܕܝ ܝܠܗ ܫܘܬܐܣܬܐ ܓܘ أذربيجان، ܓܘ ܐܩܠܝܡܐ ܕأذربيجان. ܐܝܟ ܐܡܪܝ ܩܐܠܘܟܘܢ طلاب، ܠܐܟܐ ܝܠܗ ܓܘ قوقاز ܢܦܠ أذربيجان. ܐܢܐ ܐܡܪܝ ܩܐܠܘܟ، أذربيجان ܐܝܢܐ ܡܨܚ ܐܡܪܚ أكثرية ܕܝܗ ܐܝܟ أتراك ܝܢܐ، ܬܘܪܟܝܐ ܝܢܐ أذربيجان. ܠܐܟܐ ܐܝܬ أذربيجان ܕإيران، أذربيجان ܕروسيا، والكرد أيضا متداخلين ܝܢܐ ܓܘ ܕܐܢܝ مناطق، ܘܫܩܠܢܝ ܛܘܦܣ̈ܐ ܡܚܕܝܬ ܐܘܪܡܝܐ، ܫܢܘ، تبريز، ܪܒܐ مناطق. ܬܡܐ ܝܠܗ ܡܫܘܬܐܣܬܐ ܚܕ ܡܢ إمارات ܕܝܗܝ، ܘܐܡܪܝܢܝ ܩܐ ܛܘܦܣܐ ܥܠ ܡܫܬܐܣܢܐ ܕܐܗܐ ܐܡܝܪܘܬܐ ܝܗܘܐ حسين بن محمد، ܘܡܫܬܐܣܢܐ ܕܝܗܝ ܡܨܚ ܐܡܪܚ ܗܘܐ ܚܕ ܡܢ ܐܡܝܪ̈ܝܬܐ ܝܗܘܐ محمد بن حسين، ܡܨܚ أبو هيجاء ܪܘܕܝ، ܘمحمد ܘܗܣܘܙܢ ܝܗܘܐ ܚܕ ܡܢ ܐܡܝܪ̈ܝܬܐ. ܕܬܪܝ، ܐܡܝܪܘܬܐ ܕܫܕܕܝ ܦܝܫܬܐ ܡܫܘܬܐܣܬܐ ܐܘܦ ܐܢ بين أذربيجان وأرمينيا، ܘܡܢ ܐܢܢܩܝܬ ܡܨܚ ܐܡܪܚ، ܐܢܢܩܝܬ ܐܡܝܪܐ ܕܝܗ ܝܗܘܐ، ܡܨܚ ܐܡܪܚ لشكر بن محمد، ܐܡܝܪܐ ܕأرمينيا، ܘܐܝܬܠܢ ܚܕ ܐܚܪܢܐ ܝܗܘܐ فضلون. ܐܢܢܩܝܬ ܕأرمينيا، ܡܨܚ ܕܠܐܟܐ، ܐܝܬܠܢ ܕܫܕܕܝ، ܬܪܝ، ܐܡܝܪܘܬܐ ܕܫܕܕܝ. ܐܡܝܪܘܬܐ ܕܫܕܕܝ، ܡܨܚ ܐܡܪܚ بين أرمينيا وأذربيجان. أرمينيا وأذربيجان. ܠܐ ܐܡܪܝ ܠܗ أذربيجان. ܐܘܟܝ. ܘܐܝܬܠܘܟ ܐܢܢܩܝܬ ܐܡܝܪܐ فضلون، ܐܡܝܪܐ فضلون، ܘܐܡܝܪܐ لشكر. ܝܗܘܐ ܐܢܢܩܝܬ ܐܡܝܪ̈ܬܐ ܨܦܝܝ. ܐܝܬܠܢ ܬܠܬܐ ܐܡܝܪܘܬܐ ܕܚܣܢܘܝ. ܬܠܬܐ ܐܡܝܪܘܬܐ ܕܚܣܢܘܝ. ܬܠܬܐ ܐܡܝܪܘܬܐ ܕܚܣܢܘܝ. ܘܝܗܘܐ مؤسس ܕܝܗ حسنوي بن حسين. حسنوي ܡܫܬܐܣܢܐ، حسنوي بن حسين. ܐܘܢ ܝܗܘܐ ܡܫܬܐܣܢܐ ܕܐܗܐ ܐܡܝܪܘܬܐ، ܘܝܗܘܐ ܡܨܚ ܐܡܪܚ ܫܪܒܬܐ ܕܒܪܝܣܟܢܝ. ܫܪܒܬܐ ܕܒܪܝܣܟܢܝ. ܫܪܒܬܐ ܕܒܪܝܣܟܢܝ. ܐܝܢ ܝܗܘܐ ܡܨܚ ܐܡܪܚ ܪܫܢܘܬܐ ܕܐܗܐ ܐܡܝܪܬܐ. ܡܢܝ ܝܗܘܐ ܐܢܢܩܝܬ ܐܡܝܪܐ؟ ܐܢܢܩܝܬ ܐܡܝܪܐ ܝܗܘܐ حسنوي بدر بن حسنوي. ܐܢܢܩܝܬ ܐܡܝܪܐ. ܐܢܢܩܝܬ ܐܡܝܪܐ. ܡܨܚ ܐܡܪܚ حسنوي. ܗܪ ܡܫܬܐܣܢܐ ܘܐܢܢܩܝܬ ܐܡܝܪܐ. ܕܬܪܝ بدر بن حسنوي. بدر بن حسنوي. ܘܡܚܡܪܝ ܝܠܗ ܓܘ ܦܢܝܬܐ ܛܘܪܝܐ ܩܡܬܐ ܐܗܐ ܐܡܝܪܘܬܐ، ܘܡܨܚ ܐܡܪܚ ܫܪܒܬܐ ܕܒܪܝܣܟܢܝ ܐܝܢ ܝܗܘܐ مؤسس ܕܐܝܐ ܐܡܝܪܘܬܐ، ܐܢܢܩܝܬ ܐܡܝܪܐ، ܡܘܚܬܚܪܢ ܩܐܠܝܢܝ ܝܗܘܐ حسنوي ܘبدر بن حسنوي. ܘܒܐܬܚ ܕܐܪܒܥܐ ܐܡܝܪܘܬܐ ܕܘܣܬܟܝܬܐ ܡܪܘܢܝܬܐ. الإمارة الكردية الرابعة، ܐܡܝܪܘܬܐ ܕܘܣܬܟܝܬܐ ܡܪܘܢܝܬܐ. ܐܦ ܐܢ ܝܠܗ ܩܡܬܐ ܓܘ ܦܢܝܬܐ ܕܬܝܡܢܐ، ܡܨܚ ܐܡܪܚ ܓܪܒܝܐ، كردستان ܓܪܒܝܝܬܐ. ܐܪܒܥܐ. ܐܡܝܪܘܬܐ ܕܘܣܬܟܝܬܐ ܡܪܘܢܝܬܐ. معلومات ܕܝܢ ܒܘܬ ܐܡܝܪܘܬܐ ܕܘܣܬܟܝܬܐ ܡܪܘܢܝܬܐ ܝܠܗ كالآتي. ܐܡܝܪܐ ܒܕ بن بدر ܝܠܗ ܡܫܬܐܣܢܐ ܕܝܗ. ܡܫܬܐܣܢܐ. ܐܡܝܪܐ ܒܕ بن بدر ܝܠܗ ܡܫܬܐܣܢܐ ܕܡܨܚ ܐܡܪܚ ܕܐܗܐ ܐܡܝܪܘܬܐ. ܐܢܢܩܝܬ ܐܡܝܪܐ ܓܘܝܗܝ ܝܗܘܐ أبو علي بن مروان، نصر الله، ܚܕ، أبو علي بن مروان. أبو علي بن مروان. ܕܬܪܝ، نصر الدين دولت. ܬܪܝ، نصر الدين دولت. ܝܗܘܐ ܐܢܝ ܬܪܝ ܡܨܚ ܚܫܒܢܚ ܠܗܝ ܝܢܐ ܡܢ ܐܢܢܩܝ̈ܐ ܕܐܡܝܪܐ ܐܡܘܢܝܬܐ ܕܣܬܟܝܬܐ. ܨܦܝܝ. ܐܝܬܠܢ ܚܡܫܐ ܐܡܝܪܘܬܐ ܕܥܢܙܝ. ܚܡܫܐ ܐܡܝܪܘܬܐ ܕܥܢܙܝ، ܐܘ ܥܢܙܝ، ܠܐ ܨܦܝܝ. ܝܠܗ ܐܗܐ ܐܡܝܪܘܬܐ ܘܐܢܢܩܝܐ ܕܐܡܝܪܐ ܕܐܡܝܪܘܬܐ ܕܥܢܙܝ ܓܘ ܕܝܗ ܝܗܘܐ ܥܠܝ، ܡܨܚ ܐܡܪܚ ܝܗܘܐ أبو فتح بن محمد ܚܕ، أبو فتح بن محمد، ܡܨܚ ܐܡܪܚ ܝܠܗ ܚܕ ܡܢ ܐܢܢܩܝ̈ܐ. ܕܬܪܝ ܝܗܘܐ، ܡܨܚ ܐܡܪܚ ܐܡܝܪܘܬܐ ܕܥܢܙܝ ܝܗܘܐ ܗܪ ܗܕܟ محمد بن أبو فتح، ܬܪܝ، محمد أبو فتح. ܝܗܘܐ ܐܢܝ ܡܨܚ ܚܫܒܢܚ ܠܗܝ ܐܢܢܩܝ̈ܐ ܕܐܡܝܪܘܬܐ ܕܥܢܙܝ، ܘܦܝܫܐ ܝܠܗ ܬܡܐ ܐܡܝܪܘܬܐ ܕܐܫܬܐ، ܐܡܝܪܘܬܐ ܕܗܙܒܢܝ، ܐܘ ܗܙܒܢܝ. ܐܡܝܪܘܬܐ ܕܗܙܒܢܝ، ܐܘ ܗܕܒܢܝ. ܬܪܝ ܫܡܢ̈ܐ ܐܡܪܝ ܠܗ، ܐܘ ܗܙܒܢܝ. نفس الشيء. طبعا ܐܝܐ ܝܠܗ ܓܘ ܐܪܒܝܠ ܗܘܐ ܐܝܐ ܐܡܝܪܘܬܐ. ܐܚܢܝ ܕܟܝܪܚ ܩܡ ܥܕܢܐ ܡܘܬܚܪܚ ܒܘܬ ܐܡܝܪܘܬܐ ܕܗܙܒܢܝ، ܐܡܝܪܐ ܕܩܡ ܗܘܐ ܠܗ ܩܘܡܐ ܕܪܩܘܒܠ ܫܠܝܛܘܝܬ̈ܐ ܥܒܣܝ̈ܐ ܓܘ ܡܕܢܚܐ ܕܡܘܨܠ، ܗܪ ܗܕܟ ܝܗܘܐ ܡܛܝܐ ܠܚܦܐ ܕܝܗ ܗܠ ܐܪܒܝܠ. ܐܢܢܩܝܐ ܕܡܨܚ ܐܡܪܚ ܕܐܢܝ ܐܡܝܪ̈ܐ ܝܗܘܐ عيسى بن موسى هدباني، ܚܕ، عيسى بن موسى هزباني. ܕܬܪܝ، سالار بن موسى هزباني. سالار بن موسى ܐܘ ܗܙܒܢܝܐ. ܘܐܝܬܠܢ ܠܐܟܐ ܕܐܪܒܥܐ ܝܗܘܐ ܡܨܚ ܐܡܪܚ أبو حسن بن موسى، أبو حسن بن موسى، ܐܦ ܗܘ الهزباني لقب ܕܝܗ. وأخيرا ܐܝܬܠܢ أبو هيجاء الهزباني، ܐܪܒܥܐ. ܟܬܒܚ ܠܗ ܫܡܝ طلاب، أرجو أن تنتبه ܠܗ ملاحظة، أبو هيجاء هزباني. ܒܥܝܢ ܐܡܪܢ إنه ܟܠ ܐܡܝܪܘܬܐ ܫܩܠܬ ܐܢܢܩܝܐ ܕܫܡܢ̈ܐ ܕܐܡܝܪ̈ܐ ܓܘ ܕܝܗ، ܝܥܢܝ تعريف مبسط ܐܝܬ ܓܘ ܕܝܗ، ܐܝܟܐ ܝܠܗ ܩܡܬܐ، ܝܥܢܝ كمنطقة جغرافية، ܐܝܟܐ ܢܦܠܐ ܗܘܐ ܘܐܢܢܩܝܐ ܕܐܡܝܪ̈ܐ. ܒܣ ܐܝ ملخص ܕܐܢܝ موضوع الإمارات الكردية، لأن ܡܨܚ ܐܡܪܚ بصراحة متشعبين ܝܢܐ ܘܪܒܐ ܝܢܐ، ܐܬܝ ܫܩܠ ملخصات ܕܝܗ ܒܕܐܘܐ ܦܨܠܐ. ܕܐܗܐ ܐܘܐ ܝܗܘܐ ما يخص ܡܨܚ ܐܡܪܚ ܐܡܝܪ̈ܘܝܬܐ ܩܘܪܕܝ̈ܐ، ܐܝܟ ܕܐܡܪܝ ܡܕܟܪܝ ܩܐܠܘܟ ܚܕܐ ܓܗܐ ܐܚܪܬܐ ܒܐܡܪܚ ܠܗ ܫܡܢ̈ܐ. ܝܗܘܐ ܚܕ ܐܡܝܪܘܬܐ ܕܪܘܕܝ، ܐܡܝܪܐ ܢܦܠܐ ܓܘ أذربيجان، ܘܐܢܢܩܝܐ ܕܡܨܚ ܐܡܪܚ ܝܗܘܐ ܫܬܐܣܢܐ ܕܝܗ محمد بن حسين، ܐܢܢܩܝܐ ܕܐܡܝܪ̈ܐ ܕܝܗ ܗܘܐ حسين بن محمد أبو هيجاء الروادي ومحمد وهسوزان، ܐܝ ܚܕ. ܕܬܪܝ ܐܡܝܪܘܬܐ ܕܫܕܕܝ ܢܦܠܐ ܗܘܐ ܒܝܠ أذربيجان وأرمينيا، ܫܬܐܣܢܐ ܕܝܗ ܝܠܗ محمد بن شداد، ܐܢܢܩܝܐ ܕܐܡܝܪ̈ܐ ܕܝܗ ܝܗܘܐ لشكر، ܡܨܚ ܐܡܪܚ، بن محمد ܝܗܘܐ، طبعا ܟܡܐ ܫܢ̈ܐ ܚܟܝܡܐ؟ 8 ܫܢ̈ܐ. ܘܐܝܬܠܘܟ ܬܪܝ فضلون بن محمد، ܐܘܢ ܝܗܘܐ ܚܟܝܡܐ ܡܬܚܐ ܕ45 ܫܢ̈ܐ ܓܘ ܐܡܝܪܘܬܐ ܕܫܕܕܝ. ܬܠܬܐ ܐܡܝܪܘܬܐ ܕܚܣܢܘܝ، ܫܬܐܣܢܐ ܕܝܗ ܝܗܘܐ حسنوي بن حسين، طبعا ܝܠܗ ܩܝܡܬܐ ܓܘ ܫܪܒܬܐ ܕܦܪܝܙܓܢܝ. ܐܢܢܩܝܐ ܕܐܡܝܪ̈ܐ ܕܐܗܐ ܐܡܝܪܘܬܐ ܝܗܘܐ حسنوي، ܘܐܝܬܠܢ بدر بن حسنوي. ܘܐܪܒܥܐ ܐܡܝܪܘܬܐ ܕܘܣܬܟܝܬܐ ܡܪܘܢܝܬܐ، ܡܨܚ ܐܡܪܚ ܫܬܐܣܢܐ ܕܝܗ ܝܗܘܐ ܐܡܝܪܐ بدر، ܐܘ باد بن بدر، ܐܡܝܪܐ ܕܝܗ. ܐܢܢܩܝܐ ܕܡܨܚ ܐܡܪܚ ܕܐܡܝܪܐ ܕܝܗ، ܐܘ مؤسس ܕܝܗ، ܐܢܢܩܝܐ ܕܐܡܝܪܐ ܕܝܗ ܝܗܘܐ أبو علي بن مروان، ܘܐܝܬܠܢ نصر الله دولة أحمد بن مروان، ܐܢܝ ܝܗܘܐ ܫܬܐܣܢ̈ܐ ܕܐܡܝܪܘܬܐ ܕܘܣܬܟܝܬܐ ܡܪܘܢܝܬܐ. ܚܡܫܐ ܐܡܝܪܘܬܐ ܕܥܢܙܝ، ܩܡ ܠܗ ܓܘ ܦܢܝܬܐ ܕܚܠܘܢ، ܡܨܚ ܐܡܪܚ ܓܘ ܫܪܒܬܐ، ܘܐܢܢܩܝܐ ܕܫܪܒܝܬܐ ܕܝܢܐ ܡܫܬܐܣܢ̈ܐ ܕܐܗܐ، ܝܥܢܝ ܓܘ ܫܪܒܬܐ ܕܫܙܢܓܝ بالتحديد، ܐܢܢܩܝܐ ܕܐܡܝܪ̈ܐ ܕܐܗܐ ܐܡܝܪܘܬܐ ܝܗܘܐ أبو فتح بن محمد، ܬܪܝ ܐܝܬܠܢ حسام دولة بن أبو فتح، ܐܢܝ ܟܠܝܗܝ ܐܝܐ بما يخص ܐܡܝܪܘܬܐ ܕܘܣܬܟܝܬܐ ܡܪܘܢܝܬܐ. ܘܐܝܬܠܢ ܐܫܬܐ ܐܚܪܝܬܐ ܝܠܗ ܗܕܒܢܝ، ܘܗܕܒܢܝ ܝܗܘܐ ܫܟܢܐ ܗܘܐ ܓܘ ܡܕܢܚܐ ܕܡܘܨܠ ܘܓܘ ܐܪܒܝܠ ܡܨܚ ܐܡܪܚ، ܘܐܝܢܝ ܝܠܗ ܥܒܝܕܬܐ ܡܨܚ ܐܡܪܚ ܥܘܙܝܐ مقاومة ܩܐ ܫܠܝܛܘܬܐ ܥܒܣܝܬܐ، ܘܐܬܝܐ ܝܠܗ ܫܡܐ ܕܝܗ ܦܠܝܛܐ ܡܢ ܕܐܗܐ ܙܒܢܐ. ܫܪܒܬܐ ܕܗܙܒܢܝ ܐܘ ܗܕܒܢܝ ܝܗܘܐ ܡܨܚ ܐܡܪܚ ܐܝ ܫܪܒܬܐ ܕܐܝܬ ܗܘܐ ܠܗ ܡܪܘܬܐ ܥܠ ܕܐܗܐ ܐܡܝܪܘܬܐ. ܐܢܢܩܝܐ ܕܐܡܝܪܐ ܕܝܗ ܝܗܘܐ عيسى بن موسى هزباني، سالار بن موسى هزباني، وأبو حسن بن موسى هزباني، وأخيرا أبو هيجاء الهزباني. ܝܗܘܐ ܐܢܝ ܐܢܢܩܝܐ ܕܐܡܝܪ̈ܐ ܕܝܢܐ ܫܘܠܛܢ̈ܐ ܓܘ ܐܡܝܪܘܬܐ ܕܗܙܒܢܝ. طلاب، ܐܘܐ ܝܗܘܐ ما يخص ܐܡܝܪ̈ܘܝܬܐ ܩܘܪܕܝ̈ܐ. أرجو إنه ܥܒܕ ܠܘܟܘܢ استفادة، ܝܥܢܝ ܐܢ ܐܚܢܝ ܠܐܗܐ ܫܩܠܚ ܠܗ ܟܠܝܗܝ ܡܨܚ ܐܡܪܚ ܕܐܟܝ ܝܢܐ ܐܣܘܪ̈ܐ ܕܩܘܪ̈ܕܝܐ ܒܡܫܠܡܢܘܬܐ، ܕܐܟܝ ܝܠܗ ܗܘܝܬܐ ܦܬܚܝܬܐ ܡܥܒܕܢܘܬܐ ܕܝܢ، ܚܪܬܐ ܫܩܠܢܝ ܩܠܝܡ̈ܐ، ܐܘܦ ܩܠܝܡܐ ܐܝܟ ܕܐܡܪܝ ܩܪܚ ܟܠ ܚܕ ܒܫܩܠܬ ܡܢܗ ܚܕ تعريف، وزائدا ܚܕ ܫܡܐ ܕܚܕ ܡܕܝܢܬܐ ܓܘ ܕܐܗܐ ܩܠܝܡܐ، مدينة، وزائدا ܫܡܐ ܕܚܕ عشيرة، ܫܪܒܬܐ، وهكذا. ܚܡܫܐ ܐܝܬܢ على نفس المنوال ܓܘܓܬ ܒܝܗ. ܡܦܨܝܬ̈ܐ ܩܘܪ̈ܕܝܐ ܐܡܪ ܬܪܝ ܝܗܘܐ، ܚܕ ܡܢܗ ܛܒܥܐ ܬܘܕܝܬܢܝܐ ܝܗܘܐ، ܐܝܟ ܫܘܬܦܬܐ ܓܘ، ܡܨܚ ܐܡܪܚ، ܙܘܥܐ ܕخوارج وعلويين، ܐܝ ܐܚܪܬܐ ܐܝܬ ܗܘܐ ܠܗ طابع سياسي. ܡܦܨܝܬ̈ܐ ܕܩܘܪ̈ܕܝܐ ܕܝܠܢܝ̈ܐ، ܘܐܝܟ ܡܕܟܪܝ ܩܐܠܘܟܘܢ ܝܗܘܐ ܚܕ ܡܢܝܗܝ ܡܦܨܬܐ ܕܡܕܢܚܐ ܕܡܘܨܠ، ܡܦܨܬܐ ܕܫܕܕܝ، ܐܢܝ ܝܗܘܐ ܐܢ قائد ܫܪܒܝ ܐܘܐ، ܘܡܦܨܬܐ ܕܗܙܒܢܝ ܡܘܕܟܪܢ ܕܐܗܐ، وبعدين ܐܬܐ ܠܢ ܥܠܬܐ ܕܓܠܝܬܐ ܕܐܡܝܪ̈ܘܝܬܐ ܩܘܪ̈ܕܝܐ ܡܘܕܟܪܢ أسباب، ܐܪܒܥܐ أسباب ܝܢܐ متنوعة ܝܢܐ، وبعدين ܫܩܠܢ ܐܡܝܪ̈ܘܝܬܐ ܐܝܟ ܩܡ ܡܕܟܪܚ ܠܗ ܕܐܗܐ. ܕܝܗ ܡܫܢܚ موضوع ܒܢܕܐ ܪܒܝܥܐ ܝܠܗ أموية، الدولة الأموية. ܡܐ ܝܠܗ الدولة الأموية؟ ܕܐܟܝ ܗܘܐ ܠܗ تأسيس ܕܝܗ؟ ܒܐܬܚ ܒܫܩܠܚ ܚܕ ܠܘܩܛܐ ܡܢܝܢܐ ܡܢ أهم خلفاء أمويين، ܐܝܢܝ ܗܘܐ ܡܨܚ ܐܡܪܚ ܫܡܢ̈ܐ، ܟܠ ܚܕ ܡܢܝܗܝ ܐܢ ܕܝܠܗ ܩܝܡܐ ܒܚܕ ܦܘܠܚܢܐ، ممكن ܡܕܟܪܚ ܠܗ ܓܘ ܕܐܗܐ ܡܬܚܐ ܡܨܚ ܐܡܪܚ ܡܢ ܕܪܫܐ ܕܝܢ. ܐܬܚ ܚܙܚ ܡܢܝ ܝܢܐ أموية، ܘܕܐܟܝ ܝܠܗ نشأة ܕܝܗܝ ܘܐܝܟܐ ܝܠܗ ܦܠܛܬܐ ܬܚܠܦܢܘܬܐ أموية. ܨܦܝܝ طلاب، ܕܐܗܐ ܒܐܬܚ. ܒܢܕܐ ܪܒܝܥܝܐ، ܐܘܚܕܢܘܬܐ أموية. ܒܢܕܐ ܐܪܒܥܐ، ܬܚܠܦܢܘܬܐ ܘܐܘܚܕܢܘܬܐ أموية. الدولة الأموية. طبعا معروف ܝܠܗ ܟܠܢ ܝܕܥܚ الدولة الأموية ܝܗܘܐ ܓܘ سوريا، ܓܘ الشام، عاصمة ܕܝܗ ܓܘ دمشق. ܒܣ على أعقاب ܕܐܝܢܝ ܐܘܚܕܢܘܬܐ ܝܠܗ ܐܬܝܬܐ طلاب؟ ܝܠܗ ܐܬܝܬܐ على أعقاب الدولة الخلفاء، الخلافة الراشدية. طبعا الخلافة الراشدية ܝܗܘܐ ܪܫ ܓܘ يثرب ܠܐܟܐ ܓܘ ܡܕܝܢܬܐ. ܘܡܨܚ ܐܡܪܚ بعدين ܐܬܝܐ ܝܢܐ أموية ܘܐܬܝܐ ܝܠܗ معاوية بن أبي سفيان، ܐܘ خلاف ܕܝܗ ܡܢ ܬܚܠܘܦܐ علي بن أبي طالب ܘܐܢ ܟܘܬܫܐ ܕܒܪܐ ܠܗ. ܡܨܐ ܠܗ ܫܩܠܝ ܐܡܝܪܘܬܐ، ܐܝܟܐ ܬܚܠܦܢܘܬܐ ܡܫܢܝ ܠܗ؟ ܠدمشق. دمشق ܝܠܗ عاصمة سوريا طلاب، معروف ܝܠܗ ܡܢܕܝ. ܒܣ ܩܡ ܟܠ ܡܢܕܝ ܒܚܙܚ ܡܢܝ ܝܢܐ أموية. ܝܗܒܚ ܚܕ تعريف أموية، ܐܘ ܡܪܐ ܒܐܬܚ أموية. ܡܢܝ ܝܢܐ أموية؟ ܐܢ ܒܣܡܐ ܠܘܟ ܦܐܬܐ ܕ129، ܓܘ ܕܗܘ مقطع ܩܕܡܝܐ، ܡܨܬ ܝܗܒܬ تعريف الأموية. أموية طبعا ܝܠܗ ܐܬܝܐ ܫܡܝܗܝ، ܝܥܢܝ ܡܢ ܫܡܐ ܕܣܒܝܗܝ ܪܒܐ، أمية بن عبد الشمس بن عبد المناف. ܝܗܘܐ ܣܒܐ ܪܒܐ، أمية بن عبد، ܟܬܒܚ ܫܡܐ ܕܝܗ، ܫܡܗ ܝܠܗ ܡܢ أمية، ܗܪ ܫܡܐ ܕأموية ܡܢ أمية بن عبد الشمس بن عبد المناف. بن عبد المناف، ܐܘ ܫܡܐ ܕܝܗ ܝܠܗ. طبعا ܐܘܢ ܝܗܘܐ صاحب ܫܡܐ ܕܝܠܗ ܐܬܝܐ ܡܬܡܗ ܫܡܐ ܕأمية. ܡܕܟܘܪܐ ܝܠܗ ܩܕ الجد الأكبر ܐܘ ܣܒܐ ܪܒܐ ܕأموية، ܐܝܬ ܗܘܐ ܠܗ ܡܨܚ ܐܡܪܚ ܐܘܢ ܘܡܡܐ ܕܝܗ ܝܥܒܕܝ ܗܘܘ منافسة، ܡܨܚ ܐܡܪܚ ܩܕ ܐܝܢܝ ܦܐܫ ܗܘܐ ܫܩܝܠܐ ܡܨܚ ܐܡܪܚ ܪܫܢܘܬܐ الأمويين. فܐܝܢܝ ܝܗܘܐ ܫܡܐ ܕܡܡܐ ܕܝܗ؟ ܝܗܘܐ هشام بن عبد المناف. هشام بن عبد المناف أموية، وأمية بن عبد الشمس بن عبد المناف أموية، ܐܢܝ ܬܪܘܝܗܝ ܥܒܕܝ ܗܘܘ صراعات، منافسة، ܩܐ استحواذ السلطة ܒܫܘܪܝܐ الدولة الأموية. أوكي. طبعا الدولة الأموية ܒܫܘܪܝܬܐ ܝܠܗ ܡܢ 41 ܒܓܠܘܬܐ هجرية، ܗܠ 132 ܒܓܠܘܬܐ. ܝܥܢܝ 41 ܓܠܘܬܐ الهجرة، 132 ܝܠܗ عمر تأسيس أو الخلافة، العمر الزمني السياسي ܩܐ ܫܠܝܛܘܬܐ ܕܬܚܠܦܢܘܬܐ ܐܡܘܝܬܐ. طلاب، ܐܘܐ ܝܘܒܠ ܐܡܘܝܐ ܐܪܓܘܢ ܡܪܟܙܬ ܐܠܗ ܕܝܗ ܓܘ تعريف ܕܝܗ. ܒܐܬܚ ܠܐܟܐ ܡܕܟܪܚ ܚܕ ܡܢܝܢܐ ܡܢ ܫܡܢ̈ܐ ܕخلفاء الأمويين، ܚܕ ܐܝܬܠܢܝ معاوية بن أبي سفيان، ܚܕ ܬܚܠܘܦܐ، الخليفة ܬܚܠܘܦܐ، معاوية بن أبو سفيان، بن أبو سفيان. طبعا ܐܘܐ ܝܠܗ أول الخلفاء الأمويين. ܐܢܐ ܟܕ ܐܡܪܝ ܠܐܟܐ أمية بن عبد الشمس ܘܡܡܐ ܕܝܗ هشام بن عبد المناف بن عبد، ܐܢܝ ܝܗܘܘ ܥܒܕܐ منافسة ܩܕ ܐܝܢܝ ܗܘܐ ܥܠ ܪܫܢܘܬܐ ܕܫܪܒܬܐ ܕܐܡܘܝܐ، ܒܣ كسلطة سياسية ܕܝܠܗ ܫܩܝܠܐ خلافة ܐܘ ܩܕܡܝܐ ܝܠܗ معاوية بن أبو سفيان. أول قرار ܫܩܝܠܐ ܝܠܗ ܡܫܢܝܬܐ ܕܬܚܠܦܢܘܬܐ ܡܢ ܡܕܝܢܬܐ ܕܝܬܪܒ، ܐܝܟܐ ܩܡ ܡܫܢܝ ܗܘܐ ܠܗ؟ ܩܐ دمشق، لأن تمركز ܕܝܗܝ ܝܗܘܐ ܬܡܐ ܓܘ الشام. طبعا ܡܕܟܘܪܐ ܝܠܗ ܐܘܐ ܡܨܚ ܐܡܪܚ ܥܒܝܪܐ ܝܠܗ ܓܘ ܡܫܠܡܢܘܬܐ، ܥܡܪܐ ܕܝܗ 23 ܫܢ̈ܐ، ܦܪܝܫܐܝܬ ܐܝܡܢ ܟܬܝܒܐ ܠܗ ܦܬܚܬܐ ܕܡܟܐ ܒܫܢܬܐ 8 ܒܓܠܘܬܐ. 8 ܒܓܠܘܬܐ، ܦܬܚܬܐ ܕܡܟܐ، ܝܠܗ ܥܒܝܪܐ ܓܘ ܡܫܠܡܢܘܬܐ. ܘܡܢ ܕܗܘ ܙܒܢܐ ܡܨܚ ܐܡܪܚ ܡܒܝܘܢܐ ܐܝܬ ܗܘܐ ܠܗ طموح سياسي ܩܕ ܫܩܠ ܗܘܐ مناصب. فبالفعل ܡܨܐ ܠܗ ܘܡܛܐ ܠܗ ܦܝܫ ܠܗ خليفة أموي. ܐܢ ܒܣܡܐ ܠܘܟܘܢ طلاب، ܐܟܐ ܐܘܐ ܠܐܟܐ ܐܘ مقطع ܩܕܡܝܐ ܦܐܫ ܠܘܟ تعريف معاوية بن أبي سفيان. ܒܬܪ ܕܝܗ ܠܐܟܐ ܒܚܙܚ ܡܘܕܝ ܐܢܢܩܝܬܐ ܕܦܘܠܚܢܐ، أعمال معاوية بن أبي سفيان، ܡܘܕܝ ܝܠܗ ܩܝܡܐ. ܐܢ ܒܣܡܐ ܠܘܟܘܢ طلاب، ܐܘܦ ܐܢܐ ܡܬܬ ܠܝ ܡܨܚ ܐܡܪܚ ܒܝܢ ܬܪܝ قوسين. ܚܘܪܢ، إذن ܩܕܡܝܐ تعريف معاوية بن أبي سفيان، ܝܠܗ ܫܩܝܠܐ ܬܚܠܦܢܘܬܐ، ܥܒܝܪܐ ܝܠܗ ܓܘ ܡܫܠܡܢܘܬܐ، ܥܡܪܐ ܕܝܗ 23 ܫܢ̈ܐ، ܦܪܝܫܐܝܬ ܓܘ ܥܒܪܬܐ ܕܡܫܠܡܢ̈ܐ ܓܘ ܡܟܐ ܫܢܬܐ 8 ܒܓܠܘܬܐ. بعدين ܠܐܟܐ ܐܢ ܒܣܡܐ ܠܘܟ مقطع ثاني، ܦܐܫ ܠܘܟ ܦܘܠܚܢܐ، أعمال، ܡܘܕܝ ܐܢܢܩܝܬܐ ܕܦܘܠܚܢܐ ܕمعاوية بن أبي سفيان. إذن ܠܐܟܐ، إذن ܒܝܕܥܚ السؤال، ܡܐ ܝܠܗ ܐܢܢܩܝܬܐ ܕܦܘܠܚܢܐ ܕمعاوية بن أبي سفيان. طبعا بالمناسبة معاوية بن أبي سفيان ܝܘ قريش ܝܗܘܐ، بن أبي سفيان. هلبت أكيد. لأن العشيرة الأكبر ܕܚܝܐ ܓܘ ܡܟܐ ܝܗܘܐ قريش. ܘܐܘܢ ܝܗܘܐ ܡܢ قريش ܝܗܘܐ، ܡܢ عائلة أبو سفيان، معروف أبو سفيان بن حرب. ܚܕ ܡܢ ܪ̈ܫܢܐ ܕقريش، زعماء قريش. ܚܕ، ܦܘܠܚܢܐ ܕܝܗ ܕܝܪܚ. ܚܕ ܥܒܕ ܠܗ ܠܢܦܫܗ ܩܠܝܬܐ. ܚܕ، ܐܢ ܒܣܡܐ ܠܘܟ طلاب، ܚܡܫܐ نقطة ܝܢܐ، ܗܘܝ ܡܢܝ متابع. ܚܕ ܥܒܕ ܠܗ ܩܠܝܬܐ، ܝܥܢܝ ܡܚ ܡܨܚ ܐܡܪܚ ܩܠܝܐ، ܡܚ مضجع. ܝܥܢܝ ܩܕ ܡܘ، ܩܕ ܙܕܘܥܬܐ ܠܓܢܗ ܕܝܗ ܕܡܘ، ܩܕ ܠܐ ܥܒܕܝ ܗܘܐ ܠܗ اغتيال، ܠܐ ܩܛܠܝ ܗܘܐ ܠܗ. لأن الظاهر ܐܝܐ ܡܚ ܕܝܢ ܐܬܝܐ ܐܡܘܝ̈ܐ ܫܩܝܠ ܠܢ ܬܚܠܦܢܘܬܐ ܡܢ ܬܚܠܘܦܐ ܐܚܪܝܐ علي بن أبي طالب بالقوة وبالمص ܐܡܪܚ ܡܦܠܚܐ عنف ܓܘ موضوع. ܐܦ ܗܘ ܙܕܥ ܠܗ ܠܓܢܗ ܕܝܗ، ܝܥܢܝ ܕܝܪܐ ܫܓܠܐ ܐܠܗ ܕܝܗ. ܦܥܒܕ ܠܗ ܡܨܚ ܐܡܪܚ ܩܠܝܬܐ ܩܐ ܓܢܗ ܕܝܗ ܡܬܚܐ ܕܥܕܢܐ ܦܪܝܫܐܝܬ، ܥܕܢܐ ܕܗܘܐ ܒܠܝܓܐ، ܒܥܕܢܐ ܕܗܘܐ ܡܨܠܘܝܐ. فإذن ܐܘ ܚܕ ܦܘܠܚܢܐ ܩܕܡܝܐ. ܕܬܪܝ، ܩܡ ܠܗ ܡܛܟܣܬܐ ܒܛܒܠܪܐ، ܝܥܢܝ ܥܒܕ ܠܗ تنظيم البريد. بالفعل ܡܨܚ ܐܡܪܚ ܝܗܘܐ أول ܦܘܠܚܢܐ ܕܝܠܗ ܩܝܡܐ ܒܝܕ ܐܡܘܝ̈ܐ بريد، ܘܐܝܬ ܗܘܐ ܠܗ مهيئ ܣܘܣܐ، ܡܨܚ ܐܡܪܚ ܣܘܣܘܬܐ، فروسية خاص، ܩܕ ܢܒܠܝ ܗܘܘ ܡܝܬܝ ܗܘܘ بريد ܡܢ مناطق ܦܪ̈ܝܫܐ ܦܪ̈ܝܫܐ ܕܐܘܚܕܢܘܬܐ ܐܡܘܝܬܐ. ܐܝ ܚܕ. ܕܬܠܬܐ ܡܘܬܐ ܠܗ ديوان ܕܚܬܡܐ. ديوان الختم. ܝܥܢܝ ܟܠ ܡܢܕܝ صادر ܗܘܐ ܠܗ، ܕܐܗܐ ܟܠ دائرة ܕܐܙܠܬ مثلا، ܦܠܛ ܠܗ ܡܢܕܝ، ܥܒܪ ܠܗ ܡܢܕܝ ܡܢ معاملة، ܟܠܗ أختام ܓܘܗ ܕܝܗ. فحسب موضوع ܕܐܘܐ ܡܨܚ ܐܡܪܚ. ܦܡܬܘܪܨ ܠܗ ديوان الختم. ܐܢܐ ܐܡܝܪܢ ܩܡ ܛܠܚ ديوان ܝܠܗ ܚܕ ܣܓܠܐ، ܡܫܛܪܢܝ ܟܠܗ ܡܢܕܝܢ̈ܐ ܕܝܠܗ ܐܣܘܪܐ ܒܚܕ ܡܠܘܐܐ. ܐܡܪܢܝ عمر بن الخطاب ܝܠܗ ܥܒܝܕܐ ديوان الجيش. ܡܚ ܕܟܘܪܐ ܓܘ ܕܝ ܫܡܢ̈ܐ مقاتلين، ܡܨܚ ܐܡܪܚ ܐܦܣܘܢܝܬ̈ܐ ܕܝܢ، رواتب ܕܝܢ، صنوف ܕܝܢ، ܟܠ ܡܢܕܝ. ܦܐ ܝܗܘܐ ܡܚ سجل، ܡܚ، ܐܡܪܚ ܠܗ ܕܐܗܐ ܐܕܝܘܡ ܝܘܡ ܡܚ CV، ܟܠܗ متعلق ܝܗܘܐ معلومات ܚܕܪ ܕܐܗܐ ܡܠܘܐܐ. ܦܐܘ ܡܬܘܪܨ ܠܗ ܥܒܕ ܠܗ استحداث ديوان ܫܡܐ ܕܝܗ ديوان الأختام. ܐܪܒܥܐ، ܡܘܬܐ ܠܗ ستارة بينه وبين ܐܢܫ̈ܐ. ܝܥܢܝ ܐܝܐ أول ܡܢܕܝ ܝܠܗ ܥܒܕ ܠܗ خليفة ܐܡܘܝܐ ܝܗܘܐ ܠܗ ستارة. ܡܘܬܐ ܠܗ ܐܡܪܝ ܠܗ حاجب. ܓܘ خلافة الراشدية ܠܝܬ ܗܘܐ ܗܘ ܡܢܕܝ. ܝܥܢܝ ܒܥܝܬ ܚܕ ܬܦܩ ܗܘܐ ܒܬܚܠܘܦܐ، ܥܒܪ ܗܘܐ ܓܘ ܒܠ ܒܚܙܐ ܗܘܐ ܠܗ. ܦܐܟ ܡܘܬܐ ܠܗ حاجب، ܡܚ ܕܐܡܪܝ ܡܚ سكرتير. إنه ܐܝ موضوع ܕܒܥܝ ܡܚܟܐ ܡܢ ܕܝ ܡܢܕܝ طالب ܡܢ سكرتير، ܫܩܠ موعد، ܦܡܘܬܐ ܠܗ حاجب ܩܡ ܕܝܥܒܪ ܐܠ ܬܚܠܘܦܐ، ܐܠ خليفة ܩܕ ܚܙܐ ܠܗ، ܦܐ ܝܥܢܝ نظم وقت ܕܝܗ ܩܕ ܡܨܐ ܚܙܐ ܠܗ. ܥܒܕ ܠܗ ܬܚܠܘܦܐ ܝܪܬܘܬܢܝܬܐ. ܡܢܕܝ ܠܐܟܐ ܗܘܐ ܠܗ، ܝܥܢܝ ܫܘܚܠܦܐ ܕܗܘܐ ܠܗ ܐܝܟ طوعة سياسية ܒܝܢ ܬܚܠܘܦܐ ܕܡܗܕܝܢܘܬܐ ܠܐܡܘܝܐ، ܓܘ ܙܒܢܐ ܕܬܚܠܘܦܘܬܐ ܕܡܗܕܝܢ̈ܐ ܠܝܬ ܗܘܐ ܝܪܬܘܬܐ، ܠܝܬ ܗܘܐ وراثة ܓܘ حكم. ܐܬܐ ܠܗ ܐܡܘܝܐ ܥܒܕ ܠܗ مبدأ إنه حكم ܓܪܓ ܗܘܐ وراثي. ܒܒܐ ܬܗܘܐ ܬܚܠܘܦܐ، ܡܝܬ ܠܗ ܒܒܐ ܝܬܐ ܒܪܘܢܐ ܕܝܗ، ܠܝܬ ܠܗ ܒܪܘܢܐ ܦܐܫ ܐܚܘܢܐ ܕܝܗ، وهكذا. فإذن حكم متوارث ܝܠܗ، ولا زال ܐܝܬܠܢ ܗܠ ܐܕܝܘܡ ܝܘܡܐ ܓܘ ܪܒܐ، ܐܚܢܝ ܐܕܝܘܡ ܝܘܡܐ ܕܪܐ ܕ20، ܓܘ ܪܒܐ أحزاب وسلطات متوارث ܝܠܗ حكم ܓܘܝܗܝ. واضح ܝܠܗ طلاب؟ ܐܝ ܚܕ، ܐܘܐ ܝܗܘܐ ما يخص معاوية بن أبي سفيان. أرجو أنه تعريف ܕܝܗ زائدا أعمال ܦܘܠܚܢܐ ܕܝܗ. ܕܐ ܐܬܚ ܕܬܪܝ، يزيد بن معاوية. يزيد بن معاوية. يزيد بن معاوية. ܐܘܦ ܕܐܟܝ ܒܝܗܒܚ ܠܗ تعريف يزيد بن معاوية؟ ܒܐܡܪܚ ܝܗܘܐ ܬܚܠܘܦܐ ܐܡܘܝܐ. ܐܬܐ ܠܗ ܫܩܠ ܠܗ ܫܘܠܛܢܘܬܐ ܒܬܪ ܡܘܬܐ ܕܒܒܗ معاوية بن أبي سفيان. إذن يزيد ܝܠܗ ܒܪܘܢܐ ܕمعاوية. ܛܡܐ ܐܬܐ ܠܗ ܪܫ حكم، لأن ܐܡܪܝ ܩܐܠܘܟ معاوية ܡܘܬܐ ܠܗ مبدأ الوراثة ܓܘ حكم، فأكيد ܐܢ ܗܘ ܡܝܬ ܠܗ ܝܬܐ ܒܪܘܢܐ ܕܝܗ، وبالفعل ܦܝܫ ܠܗ ܒܪܘܢܐ ܕܝܗ خليفة أموي، ܬܚܠܘܦܐ ܐܡܘܝܐ ܡܬܚܐ ܕܐܪܒܥ ܫܢ̈ܐ. ܡܬܚܐ ܕ4 ܫܢ̈ܐ. ܐܝܟ ܕܝܠܗ ܡܕܟܘܪܐ ܓܘ ܟܬܒܐ ܓܘ منهج، ܐܡܪܐ ܐܢܐ 4 ܫܢ̈ܐ ܝܗܘܐ ܪܒܐ 100 ܫܢ̈ܐ، 4 ܫܢ̈ܐ ܚܠܬܐ ܝܗܘܐ ܡܨܐ ܪܒܐ ܡܪܥܢܐ ܝܗܘܐ ܩܐ ܐܘܚܕܢܘܬܐ ܕܐܡܘܝܐ ܐܘ ܩܐ شعب ܬܚ ܐܘܚܕܢܘܬܐ ܥܪܒܝܬܐ ܡܫܠܡܢܬܐ، ܡܢ ܣܒܒ ܪܒܐ أحداث ܗܘܝܐ ܝܢܐ ܒܙܒܢܐ ܕمعاوية ܐܘ يزيد بن معاوية. فܐܢ ܒܣܡܐ ܠܘܟ ܐܘܐ ܠܐܟܐ مقطع ܐܚܪܝܐ ܟܠܗ ܦܐܫ ܠܘܟ تعريف ܕيزيد بن معاوية، ܐܢ ܒܣܡܐ ܠܘܟ. فܒܐܬܚ ܚܙܚ ܡܘܕܝ ܝܢܐ ܓܕܫ̈ܐ ܐܢܢܩܝ̈ܐ ܕܗܘܐ ܠܗ ܒܙܒܢܐ ܕيزيد. ܐܢܢܩܝ̈ܐ ܕܓܕܫ̈ܐ، سؤال، ܐܢܢܩܝ̈ܐ ܕܓܕܫ̈ܐ ܒܙܒܢܐ ܕيزيد، يزيد بن معاوية. طبعا ܐܘܐ ܚܕ ܝܗܘܐ ܩܛܠܬܐ ܕإمام حسين، ܚܕ ܩܛܠܬܐ ܕإمام حسين. ܘܐܝܐ طبعا ܐܝܐ ܡܕܟܘܪܐ ܝܠܗ ܐܝܐ ܐܝܡܢ ܒܫܢܬܐ ܕ61 ܒܓܠܘܬܐ. 61 ܒܓܠܘܬܐ ܓܘ 10 محرم، ܝܪܚܐ ܕمحرم. ܘܗܝ طبعا ܐܘܐ ܣܓܠܬ ܠܗ ܟܣܠܘܟ ܐܢ ܒܣܡܐ ܠܘܟ طلاب. ܚܕ. ܗܠ ܕܐܗܐ ܐܝܐ موضوع ܬܢܐ ܥܒܪܬܐ ܝܠܗ موضوع مذهبية ܓܘ ܕܝܗ، يعني شيعة ܥܒܕܝ ܠܗ استذكار ܐܘ حدث بقوة، يعني خاصة ܝܕܥܝܬܘܢ، يعني ܝܕܥܝܬܘܢ ܓܘ محرم ܘܐܢܐ ܡܢ طقوس ܕܩܝܡܝ ܒܝܗ ܕܝܗ. فإنه ܡܕܟܪܝ ܠܗ إنه معركة الطف ܕܝܗܘܐ ܐܡܘܝܐ ܥܒܝܕܐ غدر ܐܠ ܕحسين ܘܩܛܝܠܐ ܠܗ، يعني ܐܝܐ ܚܕ نوع من العاطفة ܝܥܒܪܐ ܓܘ ܕܝܗ. ܬܪܝ، ܐܝܬܠܢ ܓܕܫܐ ܕܚܘܪܐ. ܬܪܝ، ܓܕܫܐ ܕܚܘܪܐ. ܓܕܫܐ ܕܚܘܪܐ، ܡܨܚ ܐܡܪܚ ܐܦ ܐܝܐ ܓܘ ܡܟܐ ܗܘܐ ܠܗ طبعا، ܓܘ ܡܟܐ ܠܗ ܥܒܝܕܐ غزو ܩܐ ܡܟܐ ܒܓܢܗ ܕܝܗ، ܒܫܢܬܐ ܕ63 ܒܓܠܘܬܐ يزيد، ܘܡܘܚܪܒܐ ܝܠܗ ܘܣܠܝܒܐ ܝܠܗ، ܚܙܝ ܒܠܟܐ ܕܡܟܐ ܐܢܫ̈ܐ ܕܡܟܐ ܠܐ ܝܗܘܘ ܪܙܝܢ ܠتصرفات ܕيزيد، فܥܒܝܕܐ ܝܠܗ هجوم ܐܠܝܗܝ ܘܡܘܚܪܒܐ ܝܠܗ ܬܡܐ. ܐܘܐ ܝܗܘܐ ما يخص يزيد بن معاوية، يعني ܡܨܚ ܐܡܪܚ تاريخ خليفة يزيد ܝܗܘܐ ܐܝܬ ܗܘܐ ܓܘ ܕܝܗ ܪܒܐ لكات ܘܪܒܐ مواقف ܠܐ ܒܣܝܡܐ ܝܠܗ ܡܕܟܘܪܐ ܓܘܝܗܝ ܓܘ ܟܬܒܐ. ܒܐܬܚ عبد الملك بن مروان. ܬܚܠܘܦܐ ܐܚܪܢܐ ܝܠܗ عبد الملك بن مروان. عبد الملك بن مروان. ܐܦ ܐܘܢ ܝܠܗ ܬܚܠܘܦܐ ܐܡܘܝܐ. ܝܠܗ عبد الملك بن مروان، ܝܠܗ ܝܠܝܕܐ ܫܢܬܐ ܕ26 ܒܓܠܘܬܐ، ܝܠܝܕܐ ܡܕܟܪܬ ܠܗ ܠܐܟܐ، يعني ولادة ܕܝܗ سنة 26 ܒܓܠܘܬܐ هجرية، ܓܘ ܡܕܝܢܬܐ ܕܝܬܪܒ. طبعا ܝܗܘܐ ܡܨܚ ܐܡܪܚ ܓܘ ܡܕܝܢܬܐ ܕܝܬܪܒ ܝܗܘܐ ܪܒܐ ܐܝܬ ܗܘܐ ܠܗ اهتمام بثقافة، بعلم، بمعرفة، ܒܝܕܥܬܐ، ܡܪܕܘܬܐ، ܝܘܠܦܢܐ. ܐܘܐ يعني ܐܘ ܐܢܫܐ ܗܕܟܐ ܝܗܘܐ طبع ܕܝܗ ܡܨܚ ܐܡܪܚ، ܘܝܗܘܐ ܦܪܡܝܢܐ ܝܗܘܐ. ܐܘ ما يخص عبد الملك بن مروان. ܒܣܡܐ ܠܘܟ ܐܟܐ، ܒܣܡܐ ܠܘܟ ܡܬܬ ܠܗ ܒܢ أشرت ܐܠܗ ܕܝܗ ܐܝܟ تعريف عبد الملك بن مروان. ܐܬܚ ܠܐܟܐ عبد الملك بن مروان ܝܠܗ ܥܒܝܕܐ ܦܘܠܚܢܐ. ܐܢܢܩܝܐ ܕܦܘܠܚܢܐ ܕܝܠܗ ܥܒܝܕܐ ܒܝܕ عبد الملك بن مروان ܝܠܗ ܒܬܪܝ، ܡܨܚ ܬܪܝ اتجاهات. ܚܕ اتجاهات ܐܡܪܝ ܠܗ العربة، عربة يعني تعريب، ܫܚܠܦܬܐ ܕܟܠܗ ܡܢܕܝܢ̈ܐ ܕܝܗܘܐ ܟܬܝܒܐ ܒܠܫܢܐ ܪܗܘܡܝܐ ܝܢ ܦܪܣܝܐ ܝܢ ܐܝ ܠܫܢܐ ܕܗܘܐ ܗܘܐ، ترجمة ܕܝܗ إلى اللغة العربية. ܐܢ ܕܝܗܘܐ ܟܬܒ̈ܐ، ܐܢ ܕܝܗܘܐ عملات معدنية، ܙܘܙ̈ܐ ܗܘܐ، ܐܢ ܕܝܗܘܐ ܡܨܚ ܐܡܪܚ ܡܢܕܝ متعلق بدولة ܘܡܨܚ ܐܡܪܚ ورقة ܕܝܗ ܘܗܢ مراسلات ܕܝܗ وكتابات ܕܝܗ ܟܠܗ ܩܡ ܫܚܠܦ ܠܗ ܡܢ ܠܫܢܐ ܢܘܟܪܝܐ، ܩܡ ܥܒܕ ܠܗ ܠܫܢܐ ܥܪܒܝܐ. ܨܦܝܝ. ܦܒܐܬܚ ܠܐܟܐ ܐܢ ܒܣܡܐ ܠܘܟ ܦܬܐ ܕ133، ܡܨܬ ܡܕܟܪܬ ܡܘܕܝ ܝܢܐ ܐܢܢܩܝ̈ܐ. ܚܕ ܐܡܪܢܝ ܓܒܐ ܕܥܪܒܬܐ، ܕܬܪܝ ܥܒܝܕܐ ܝܠܗ، يعني ܡܨܚ ܐܡܪܚ ܦܘܠܚܢܐ ܥܘܡܪܢܝܐ. ܦܘܠܚܢܐ ܥܘܡܪܢܝܐ ܒܐܬܚ ܐܠܗ ܒܚܙܚ ܡܘܕܝ اتجاهات ܝܠܗ. ܕܐܗܐ بالنسبة لعربتها، يعني والتعريب. ܚܕ ܡܢ ܦܘܠܚܢܐ ܕعبد الملك بن مروان بن حكم ܝܠܗ ܥܪܒܬܐ، ܐܢ ܒܣܡܐ ܠܘܟ. ܒܥܒܕܚ ܚܕ ܥܪܒܬܐ، ܥܪܒܬܐ أو التعريب ܝܐܡܪܝ ܠܗ، ܝܠܗ ܫܚܠܦܬܐ ܕܟܠܗ معاملات الدولة وسجلات ܕܝܗ ܡܢ ܠܫܢܐ ܢܘܟܪܝܐ، يعني ܠܫܢܐ ܢܘܟܪܝܐ قصدي ܠܫܢܐ ܥܪܒܝܐ، ܡܢ ܠܫܢܐ مثلا فارسي ܝܠܗ، روماني ܝܠܗ، ܐܝ كتاب ܗܘܐ ܗܘܐ ܡܫܚܠܦ ܠܗ، ܒܥܒܕ ܠܗ ܠܫܢܐ ܥܪܒܝܐ. ܨܦܝܝ. ܡܢܕܝ ܩܕܡܝܐ ܕܝܠܗ ܥܒܝܕܐ ܥܪܒܬܐ ܝܠܗ ܕܝܘܢ̈ܐ، ܚܕ ܥܪܒܬܐ ܕܕܝܘܢ̈ܐ. يعني ܟܡܐ ܕܐܝܬ ܗܘܐ ܕܝܘܢ̈ܐ ܟܬܝܒܐ ܒܠܫܢ̈ܐ ܢܘܟܪܝܐ ܓܘ لغات، ܡܨܚ لغات ܐܚܪ̈ܢܐ، خاصة ܓܘ عراق ܡܦܠܚܝ ܗܘܘ اللغة الفارسية. فرس ساسانيين ܐܢܝ مسيطرة ܓܘ عراق، ܘܡܨܚ وهكذا ܝܗܘܐ ܚܕ ܡܢ ܫܚܠܦܝܬ̈ܐ ܕܝܗ. ܕܬܪܝ، ܡܨܚ ܐܡܪܚ ܟܠܗ عملات معدنية ܕܝܗܘܐ ܓܘ ܡܦܠܚܝ ܗܘܘ ܠܗ ܩܡ ܫܚܠܦ ܠܗ، مثلا كتابات فارسية، كتابات رومانية، ܟܠܗ ܩܡ ܫܚܠܦ ܠܗ ܘܥܒܕ ܠܗ، ܡܨܚ ܐܡܪܚ كتابات ܥܪܒܝܐ ܡܘܬܐ ܠܗ ܒܫܘܦܝܗܝ. ܐܝ ܚܕ ܬܪܡܝܬܐ ܕܪܘܝܬܐ طلاب، يعني ܡܨܚ ܐܡܪܚ مشاريع الإعمار. ܕܝܠܗ ܩܝܡܐ ܕܝܗ عبد الملك بن مروان، ܝܗܘܐ ܒܢܝܬܐ ܕܡܣܓܕ الأقصى ܓܘ قدس، ܚܕ ܡܢ ܗܢܐ. ܕܬܪܝ، ܡܨܚ ܐܡܪܚ ܝܗܘܐ ܥܒܕ ܠܗ، ܝܥܢܝ، مشاريع اجتماعية ܟܢܘܫܝܝ̈ܐ ܕܝܠܗ ܩܝܡܐ ܒܝܕ ܐܝ ܡܨܝܬܘܢ ܚܙܝܬܘܢ ܓܘ ܦܐܬܐ ܕ134. ܘܒܐܬܚ، ܐܝܬܠܢ ܬܚܠܘܦܐ ܐܡܘܝܐ ܐܚܪܢܐ ܝܠܗ وليد بن عبد الملك بن مروان، ܗܪ ܒܪܘܢܐ ܕܝܗ ܝܠܗ ܡܨܚ ܐܡܪܚ، ܐܘܐ ܝܗܘܐ ܥܕܢܐ ܕܝܗܘܐ ܒܒܐ ܕܝܗ ܡܨܚ ܐܡܪܚ ܬܚܠܘܦܐ، ܐܘܐ ܝܗܘܐ مساعد ܩܐ ܕܝܗ، ܡܐܟ مستشار. ܦܥܒܝܕܐ ܝܠܗ استفادة ܡܢ ܕܐܝ خبرة ܕܒܒܐ ܕܝܗ، ܘܚܟܝܡܐ ܝܠܗ ܠܡܬܚܐ ܕ10 ܫܢ̈ܐ. طلاب، ܐܘܐ ܝܗܘܐ ما يتعلق ܒܐܡܘܝ̈ܐ. ܕܝܗ ܒܐܬܚ ܡܫܢܚ ܠܒܝܬܘܬܐ ܥܒܣܝܬܐ، بالنسبة ܠܥܒܣܝ̈ܐ. ܥܒܣܝܬܐ ܝܠܗ ܐܬܝܐ ܫܡܝܗܝ ܡܢ ܫܡܝܗܝ ܣܒܝܗܝ أبو العباس بن عبد المطلب، ܘܐܘܢ ܗܪ ܝܗܘܐ ܦܐܫ ܡܢ، ܡܨܚ ܐܡܪܚ ܒܪܘܢܐ ܕܡܡܐ ܕܫܠܝܚܐ ܡܚܡܕ، ܡܨܚ ܐܡܪܚ أول ܦܘܠܚܢܐ ܕܝܠܗ ܩܝܡܐ ܒܝܕ ܥܒܣܝ̈ܐ ܥܕܢܐ ܕܝܠܗ ܐܬܝܐ ܬܚܠܘܦܐ ܩܕܡܝܐ أبو العباس السفاح، ܝܗܘܐ نقل الخلافة من دمشق إلى الكوفة. كوفة ܐܝܟܐ ܝܠܗ؟ ܓܘ نجف، ܐܟܐ ܓܘ عراق. ܥܒܕ ܠܗ نقل الخلافة من دمشق ܩܐ كوفة، ܩܡ ܫܢܐ ܠܗ ܬܚܠܦܢܘܬܐ ܡܢ دمشق ܩܡ ܐܬܐ ܠܗ ܠܐܟܐ ܠعراق. ܘܡܨܚ ܐܡܪܚ ܦܠܓܚ ܠܙܒܢܐ ܥܒܣܝܐ ܠܚܡܫܐ ܕܪ̈ܐ. ܚܡܫܐ ܕܪ̈ܐ ܦܠܓܚ ܠܗ ܙܒܢܐ ܥܒܣܝܐ. ܒܣܡܐ ܠܘܟ، ܕܐܗܐ ܦܘܠܚܢܐ ܩܕܡܝܐ ܕܝܢܐ ܐܬܝܐ ܢܝܫܐ ܕܝܢܐ ܩܝܡܐ ܒܝܕ، ܡܨܚ ܐܡܪܚ ܥܒܣܝ̈ܐ، ܒܣܡܐ ܠܘܟ ܓܘ ܠܐܟܐ ܦܐܬܐ ܕ138، ܝܠܗ ܦܪܩܬܐ ܥܠ ܐܡܘܝ̈ܐ، ܘܦܪܩܬܐ ܡܨܚ ܐܡܪܚ ܥܠ ܫܠܝܛܘܬܐ ܕܝܗܝ، ܘܡܢܕܝ ܐܚܪܢܐ، ܐܘ ܦܘܪܫܘܢܝܐ ܕܐܝܬ ܗܘܐ ܒܝܢ ܥܪܒܝܐ ܘܠܐ ܥܪܒܝܐ ܓܘ ܙܒܢܐ ܕܐܡܘܝ̈ܐ، ܟܠܗ ܐܘ ܩܡ ܡܪܡ ܠܗ ܘܡܫܘܪܐ ܠܗ ܡܦܠܘܚܐ نهج ܩܬܐ. ܩܪܝܬܐ ܥܒܣܝܬܐ ܝܗܘܐ ܬܪܝ ܩܪܝܬ̈ܐ، ܚܕܐ ܩܪܝܬܐ ܪܙܢܝܬܐ ܘܕܬܪܝ ܝܗܘܐ ܩܪܝܬܐ ܓܠܝܬܐ. بالنسبة ܐܝܬܠܘܟ ܠܐܟܐ، ܦܐܬܐ ܕ141، ܙܒܢ̈ܐ ܥܒܣܝ̈ܐ، ܝܗܘܐ ܚܡܫܐ ܙܒܢ̈ܐ ܥܒܣܝ̈ܐ. ܐܝܬܠܘܟ ܠܐܟܐ ܙܒܢܐ ܥܒܣܝܐ ܩܕܡܝܐ. ܚܕ ܙܒܢܐ ܥܒܣܝܐ ܩܕܡܝܐ ܝܗܘܐ ܓܘ ܕܝܗ ܝܗܘܐ الخلافة عربية صرف، بمعنى ܠܝܬ ܗܘܐ مشاركة ܢܘܟܪܝܬܐ ܓܘ ܕܝܗ. أول ܬܚܠܘܦܐ ܝܗܘܐ أبو العباس السفاح. ܩܡܘ ܦܝܫ ܠܗ ܩܪܝܐ ܕܝܗ ܒܫܡܐ ܕܝܗ سفاح؟ لأن ܝܠܗ ܥܒܝܕܐ سفح ܐܘ ܡܨܚ ܐܡܪܚ ܩܛܝܠܐ ܪܒܐ ܡܢ ܐܡܘܝ̈ܐ، ܕܐܢܝ ܥܒܕ ܠܗ استغلال فرصة، ܦܐܘܢ ܩܡܬܐ ܐܠܗ ܫܩܠܬܐ ܕܬܘܠܐ، ܦبالفعل ܡܨܝܐ ܝܠܗ ܡܘܪܚܩܐ ܝܠܗ ܐܡܘܝ̈ܐ ܒܐܘܪܚܐ ܕܚܝܠܐ. ܩܐ ܒܘܬ ܗܕܟ ܝܠܗ ܦܝܫܐ ܫܡܐ ܕܝܗ أبو العباس السفاح، وعاصمة ܡܢܕܝ ܩܕܡܝܐ ܥܒܕ ܠܗ ܩܡ ܐܬܐ ܠܗ ܡܢ دمشق، ܩܡ ܫܢܐ ܠܗ الكوفة. ܡܨܚ ܐܡܪܚ ܓܘ ܕܐܗܐ ܙܒܢܐ ܒܫܩܠܚ أبو جعفر المنصور، ܝܗܘܐ ܚܕ ܡܢ، ܘܐܘܐ ܝܗܘܐ ܒܢܝ ܐܢܐ ܡܨܚ ܚܕ ܡܢ، ܝܥܢܝ ܬܚܠܘܦܐ ܥܒܣܝܐ ܓܘ ܕܐܗܐ ܙܒܢܐ، ܘܡܨܐ ܠܗ، ܝܥܢܝ ܡܨܚ ܐܡܪܚ ܥܒܣܝܐ ܒܫܘܪܝܐ ܕܐܬܝܬܐ ܡܪܝ ܛܒ ܝܗܘܐ خلافة عربية صرف، ܡܨܐ ܠܗ ܕܡܟܦܫ ܟܠܗ ܡܣܟܢ̈ܐ ܕܝܗܘܐ ܕܪܩܘܒܠ ܫܠܝܛܘܬܐ ܐܡܘܝܬܐ، ܩܡ ܓܡܥ ܠܗ، ܩܡ ܥܒܕ ܠܗ ܚܘܬ ܐܡܪܐ ܕܝܗ، ܚܘܬ ܦܘܠܚܢܐ ܕܝܗ. ܨܦܝܝ. ܕܬܪܝ ܝܗܘܐ ܡܨܚ ܐܡܪܚ ܦܘܠܚܢܐ، ܕܬܪܝ ܝܗܘܐ مشاركة ܕܦܪ̈ܣܝܐ حقيقة. ܦܪ̈ܣܝܐ ܝܗܘܐ ܒܥܕܢܐ ܕܝܗ ܓܕ ܐܬܐ ܠܗ ܠܐܟܐ، ܝܗܘܐ ܓܘ ܙܒܢܐ ܩܕܡܝܐ ܘܙܒܢܐ ܕܬܪܝ ܡܚܙܚ ܬܚܠܘܦܐ أبو جعفر المنصور، ܕܐܡܪܚ بعدين ܩܡ ܫܢܝ ܠܗ ܬܚܠܦܢܘܬܐ ܡܢ كوفة، ܩܡ ܫܢܝ ܠܗ ܠبغداد، أبو جعفر المنصور ܝܗܘܐ ܒܢܝ بغداد. ܬܠܬܐ ܝܗܘܐ ܙܒܢܐ ܫܠܝܛܘܬܐ ܬܘܪܟܝܐ. ܬܘܪܟܝܐ ܐܘܦ ܐܢܝ ܐܝܬ ܗܘܐ ܠܗ ܚܕ ܣܗܡܐ ܪܒܐ ܓܘ ܫܠܝܛܘܬܐ ܥܒܣܝܬܐ. ܒܘܬ ܕܐܗܐ ܙܒܢܐ ܒܚܨ ܐܢܢܩܝܐ ܕܬܚܠܘܦܐ ܝܗܘܐ منتصر بالله، معتصم بالله، مستعين، معز بالله. ܚܙܝܐ ܝܬܘܢ ܫܡܢ̈ܐ ܟܠܗ ܬܘܬܝܬܢܝ̈ܐ، إنه على أساس ܫܡܐ ܕܐܠܗܐ ܝܢܐ ܚܟܡܐ. ܕܝܠܝܬܐ ܕܐܗܐ ܙܒܢܐ، أتراك كسلطة هلبت كان يعني يهمهم مصالح ܕܝܗܝ. ܦܡܓܝ ܗܘܐ ܠܗ ܬܚܠܘܦܐ ܥܒܣܝܐ ܕܐܟܝ ܕܐܢܝ ܒܥܝ ܗܘܘ، ܘܒشرط ܐܢܝ فرضܝ ܗܘܘ سلطة ܕܝܗܝ، ܘܐܚܪܬܐ ܬܚܠܘܦܐ ܥܒܣܝܐ ܒܣ مجرد ܗܘܐ ܡܐܟ شكل، ܝܥܢܝ ܩܡ ܐܢܫ̈ܐ، ܐܝܢܐ السلطة الفعلية ܝܗܘܐ ܒܐܝܕܬ̈ܐ ܕܬܘܪܟܝܐ. ܘܐܝܬܠܘܟ ܠܐܟܐ ܙܒܢܐ ܥܒܣܝܐ ܝܗܘܐ ܕܒܘܝܗܝ̈ܐ. ܙܒܢܐ ܕܒܘܝܗܝ̈ܐ، ܒܘܝܗܝ̈ܐ طبعا ܐܢܝ ܝܢܐ ܬܘܪܟܝܐ ܡܢ بحر قزوين ܐܬܝ ܐܘܦ ܐܢܝ ܚܟܝܡܐ ܝܢܐ، ܘܐܝܬ ܗܘܐ ܠܗ ܫܠܝܛܘܬܐ. ܘܙܒܢܐ ܐܚܪܝܐ ܝܗܘܐ ܙܒܢܐ ܕܝܗܘܐ ܬܚܠܘܦܐ هارون الرشيد ܓܘ ܕܝܗ ܒܪܘܢܐ ܐܬܐ ܠܗ أمين ومأمون ومعتصم. طبعا ܒܬܪ ܕܝܗ ܚܙܐ ܠܘܟܘܢ برامكة، البرامكة أو العلويين، ܐܢܝ بصراحة ܐܝܬ ܗܘܐ ܠܗ ܚܕ دور ܪܒܐ ܚܝܠܢܐ ܓܘ ܚܘܟܡܐ ܕܥܒܣܝܐ، خاصة ܙܒܢܐ ܕهارون الرشيد، ܘܡܘܥܒܕ ܠܗ ܚܪܬܐ إنه ܐܬܐ ܠܗ ܬܚܠܘܦܐ ܥܒܣܝܐ ܡܚܝܠܐ، ܡܘܥܒܕ ܠܗ ܥܠ ܢܦܠܬܐ ܕܐܘܚܕܢܘܬܐ ܥܒܣܝܬܐ ܫܢܬܐ 1258، ܒܬܪ ܡܐ ܚܟܡ ܠܗ ܡܢ ܫܢܬܐ ܕ656 ܗܠ 1258، ܘܢܦܠ ܠܗ ܒܬܪ ܥܒܪܬܐ ܕܡܓܘܠܝ̈ܐ ܓܘ بغداد وسقوط بغداد ܘܦܪܩܬܐ ܕܐܘܚܕܢܘܬܐ ܥܒܣܝܬܐ. ܗܘܝܬܘܢ ܒܣܝܡ̈ܐ ܪܒܐ طلاب، ܘܗܕܟܐ ܦܪܩܚ ܬܫܥܝܬܐ ܕܣܕܪܐ ܬܡܝܢܝܐ. ܗܘܝܬܘܢ ܒܣܝܡ̈ܐ.